ອົງການທີ່ບໍ່ຂຶ້ນກັບລັດຖະບານ 61 ອົງການທີ່ປະເທດໄທ ຈະບໍ່ປ່ອຍໃຫ້ກໍລະນີຂອງທ່ານ ສົມບັດ ສົມພອນ ຖືກລືມໄປ. ນາງ ສຸນທະລີ ຮັດຖີສິງກິງ ເລຂາທິການປະສານງານອົງການພັດທະນາເອກະຊົນ ແລະຜູ້ຕາງໜ້າອົງການພາກເອກະຊົນ 61 ອົງການທີ່ປະເທດໄທ ໄດ້ກ່າວຕໍ່ເອເຊຍເສລີວ່າ ພວກທ່ານຈະບໍ່ປ່ອຍໃຫ້ການສືບສວນການຫາຍໂຕໄປຂອງທ່ານ ສົມບັດ ສົມພອນ ຈືດຈາງໄປແບບງຽບໆ ຕາມການເວລາຢ່າງແນ່ນອນ. ດັ່ງນາງກ່າວໃນຕອນໜຶ່ງວ່າ ກັງວົນຢູ່ເໝືອນກັນ ຕອນນີ້ເນີ່ຍ ໃນສ່ວນຂອງພາກປະຊາຊົນເນີ່ຍ ສິ່ງທີ່ເຮົາປຶກສາກັນກໍຄືວ່າ ເຮົາຄວນຈະທຳອະໄລຍັງໄງອີກ ເພາະວ່າເຮົາກໍໄມ່ຢາກ ນາງວ່າ ມີຄວາມກັງວົນຢູ່ຄືກັນ ຕອນນີ້ໃນສ່ວນຂອງພາກເອກະຊົນ ສິ່ງທີ່ເຮົາປຶກສາຫາລືກັນກໍຄືວ່າ ເຮົາຄວນເຮັດຈັ່ງໃດອີກ ເພາະເຮົາບໍ່ຢາກໃຫ້ເລື່ອງມັນງຽບໄປ ແຕ່ວ່າໃນຄວາມຮັບຜິດຊອບຂອງພາກເອກະຊົນ ຄິດວ່າພວກເຮົາຕ້ອງຕິດຕາມເລື່ອງນີ້ຕໍ່ໄປ ເຮົາຈະບໍ່ຍອມໃຫ້ເລື່ອງນີ້ມິດງຽບ. ນາງກ່າວຕໍ່ໄປວ່າ ພວກນາງໄດ້ປຶກສາຫາລືກັນ ແລະມີແຜນການອອກມາແບບບໍ່ເປັນທາງການວ່າ ຕ້ອງການຄວາມຊ່ວຍເຫຼືອຈາກອົງການຕ່າງໆ ໃນລະດັບອາຊຽນເພີ່ມອີກ ເພື່ອຊ່ວຍກົດດັນການສືບສວນສອບສວນຂອງລັດຖະບານລາວຕື່ມ. ນາງວ່າສິ່ງທີ່ພວກນາງຢ້ານກົວຫຼາຍທີ່ສຸດກໍແມ່ນວ່າ ຖ້າການສືບສວນບໍ່ຄືບໜ້າ ຢ້ານວ່າທ່ານ ສົມບັດຈະບໍ່ກັບຄືນມາສູ່ໂລກພາຍນອກອີກຕໍ່ໄປ. ດັ່ງນັ້ນພວກນາງຈຶ່ງຕ້ອງການແນວໃດແນວໜຶ່ງເພື່ອຊ່ອຍທ່ານ. ສຳລັບຄວາມຄືບໜ້າກ່ຽວກັບທ່ານ ສົມບັດ ສົມພອນ ໃນເວລານີ້ກໍແມ່ນວ່າ ເມື່ອວັນທີ 22 ມົກກະລາຜ່ານມາ ອົງການນິລະໂທດກຳສາກົນທີ່ມີສູນກາງຢູ່ກຸງລອນດອນ ປະເທດອັງກິດ ກໍໄດ້ຮຽກຮ້ອງໃຫ້ສະມາຊິກຈຳນວນ 3 ລ້ານຄົນໃນບັນດາ 150 ປະເທດ ສົ່ງໜັງສືເຖິງລັດຖະບານລາວກ່ອນວັນທີ 1 ມີນາ ປີ 2013 ເພື່ອກົດດັນໃຫ້ລັດຖະບານລາວຮັບປາກວ່າຈະທຳການສືບສວນທຸກຂັ້ນຕອນແບບໂປ່ງໃສ ແລະຮອບດ້ານ ເພື່ອຊ່ອຍໃຫ້ທ່ານ ສົມບັດກັບຄືນມາຢ່າງປອດໄພ. ວ່າພວກເຮົາຕ້ອງຕິດຕາມເລື່ອງນີ້ຕໍ່ໄປ ເຮົາຈະບໍ່ຍອມໃຫ້ເລື່ອງນີ້ມິດງຽບ. ນາງກ່າວຕໍ່ໄປວ່າ ພວກນາງໄດ້ປຶກສາຫາລືກັນ ແລະມີແຜນການອອກມາແບບບໍ່ເປັນທາງການວ່າ ຕ້ອງການຄວາມຊ່ວຍເຫຼືອຈາກອົງການຕ່າງໆ ໃນລະດັບອາຊຽນເພີ່ມອີກ ເພື່ອຊ່ວຍກົດດັນການສືບສວນສອບສວນຂອງລັດຖະບານລາວຕື່ມ. ນາງວ່າສິ່ງທີ່ພວກນາງຢ້ານກົວຫຼາຍທີ່ສຸດກໍແມ່ນວ່າ ຖ້າການສືບສວນບໍ່ຄືບໜ້າ ຢ້ານວ່າທ່ານ ສົມບັດຈະບໍ່ກັບຄືນມາສູ່ໂລກພາຍນອກອີກຕໍ່ໄປ. ດັ່ງນັ້ນພວກນາງຈຶ່ງຕ້ອງການແນວໃດແນວໜຶ່ງເພື່ອຊ່ອຍທ່ານ. ສຳລັບຄວາມຄືບໜ້າກ່ຽວກັບທ່ານ ສົມບັດ ສົມພອນ ໃນເວລານີ້ກໍແມ່ນວ່າ ຊົນເນີ່ຍ ສິ່ງທີ່ເຮົາປຶກສາກັນກໍຄືວ່າ ເຮົາຄວນຈະທຳອະໄລຍັງໄງອີກ ເພາະວ່າເຮົາກໍໄມ່ຢາກ ນາງວ່າ ມີຄວາມກັງວົນຢູ່ຄືກັນ ຕອນນີ້ໃນສ່ວນຂອງພາກເອກະຊົນ ສິ່ງທີ່ເຮົາປຶກສາຫາລືກັນກໍຄືວ່າ ເຮົາຄວນເຮັດຈັ່ງໃດອີກ ເພາະເຮົາບໍ່ຢາກໃຫ້ເລື່ອງມັນງຽບໄປ ແຕ່ວ່າໃນຄວາມຮັບຜິດຊອບຂອງພາກເອກະຊົນ ຄິດວ່າພາກເອກະຊົນ 61 ອົງການທີ່ປະເທດໄທໄດ້ກ່າວຕໍ່ເອເຊຍເສລີວ່າ ພວກທ່ານຈະບໍ່ປ່ອຍໃຫ້ການສືບສວນການຫາຍໂຕໄປຂອງທ່ານ ສົມບັດ ສົມພອນ ຈືດຈາງໄປແບບງຽບໆ ຕາມການເວລາຢ່າງແນ່ນອນ. ດັ່ງນາງກ່າວໃນຕອນໜຶ່ງວ່າ ກັງວົນຢູ່ເໝືອນກັນ ຕອນນີ້ເນີ່ຍ ໃນສ່ວນຂອງພາກປະຊາ ອົງການທີ່ບໍ່ຂຶ້ນກັບລັດຖະບານ 61 ອົງການທີ່ປະເທດໄທ ຈະບໍ່ປ່ອຍໃຫ້ກໍລະນີຂອງທ່ານ ສົມບັດ ສົມພອນ ຖືກລືມໄປ. ນາງ ສຸນທະລີ ຮັດຖີສິງກິງ ເລຂາທິການປະສານງານອົງການພັດທະນາເອກະຊົນ ແລະຜູ້ຕາງໜ້າອົງການ